ܥܡܘܟܘܢ ܝܠܘܦ̈ܢ ܚܒܝܒ̈ܐ، ܝܠܘܦ̈ܐ ܕܣܕܪܐ ܫܬܝܬܝܐ. ܐܕܝܘܡ ܐܝܬܠܢ ܡܠܘܐܐ ܚܕܬܐ ܡܢ ܟܬܒܐ ܕܡܢܝܘܬܐ. ܡܠܘܐܢ ܝܠܗ ܩܐ ܕܐܗܐ ܝܘܡܐ ܟܘܡܡܐ، ܝܥܢܝ التقدير. ܚܙܘܬܘܢ ܠܗ ܓܘ ܦܐܬܐ ܕ4. ܝܠܦܚ ܡܢ ܕܐܗܐ ܡܠܘܐܐ ܝܠܘܦ̈ܢ ܚܒܝܒ̈ܐ ܕܐܟܝ ܒܬ ܟܡܡܬ ܦܠܛܐ ܕܟܢܫܬܐ ܕܡܢܝܢ̈ܐ ܟܝܢܝ̈ܐ ܘܒܘܨܪܝ ܘܥܘܦܦܝ ܘܦܠܝܓܘܬܐ. ܝܥܢܝ ܐܝܡܢ ܕܥܒܕܚ ܟܘܢܫܐ ܕܡܢܝܢ̈ܐ ܟܝܢܝ̈ܐ، ܝܢ ܥܒܕܚ ܠܗ ܒܘܨܪܐ، ܗܪ ܗܕܟ ܦܠܝܓܘܬܐ ܘܥܘܦܦܐ، ܕܐܟܝ ܒܟܡܡܚ ܠܗ ܐܗܐ ܡܢܝܢ̈ܐ. ܟܘܡܡܐ ܝܥܢܝ ܡܬܚ ܚܕ ܡܢܝܢܐ ܩܘܪܒܐ ܠܗܘ ܡܢܝܢܐ ܐܚܪܢܐ، ܠܐ ܗܘܐ ܪܒܐ ܓܘܪܐ ܘܠܐ ܗܘܐ ܪܒܐ ܒܘܫ ܙܥܘܪܐ ܡܢ ܕܝܗ. ܘܝܡܨܚ ܡܦܠܚܚ ܓܘ ܟܘܡܡܐ ܕܡܢܝܢ̈ܐ ܩܢܘܢܐ ܕܡܩܪܒܬܐ ܕܡܢܝܢ̈ܐ. ܘܟܠܘܟܘܢ ܫܩܝܠܘܬܘܢ ܠܗ ܘܝܕܥܘܬܘܢ ܠܗ ܩܢܘܢܐ ܕܡܩܪܒܬܐ ܕܡܢܝܢ̈ܐ ܡܢ ܣܕܪܐ ܬܠܝܬܝܐ ܘܪܒܝܥܝܐ ܘܚܡܝܫܝܐ. ܐܝܬܠܢ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܢܝ ܡܢܝܢ̈ܐ ܠܐ ܡܨܚ ܫܩܠܚ ܡܢܝܗܝ. ܝܥܢܝ ܫܒܘܩ ܐܡܪܚ ܚܕ، ܬܪܝ، ܬܠܬܐ، ܐܪܒܥܐ ܡܢ ܐܝܕܐ ܕܟܦܐ، ܠܐ ܡܨܚ ܫܩܠܚ ܡܢܝܗܝ ܟܘ ܡܢܕܝ، ܒܣ ܐܝܬܠܢ ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، ܡܢ ܕܗܝ ܐܝܕܐ ܕܝܡܝܢܐ، ܫܒܘܩ ܐܡܪܚ ܠܗ ܐܝܐ ܒܘܫ ܚܝܠܢܬܐ ܝܠܗ، ܝܡܨܚ ܫܩܠܚ ܚܕ ܡܢ ܕܝܗ، ܡܙܝܕܚ ܠܗ ܠܗܘ ܒܝܬܘܬܐ ܕܒܥܝܚ ܥܒܕܚ ܠܗ ܩܘܪܒܐ. ܠܐ ܢܫܘܬܘܢ، ܩܡ ܚܕ ܐܝܬܠܢ ܨܝܦܪ ܐܦ ܠܐܟܐ، ܐܦ ܗܘܐ ܝܠܗ ܡܢ ܐܝܕܐ ܕܟܦܐ، ܠܐ ܡܨܚ ܫܩܠܚ ܡܢܝܗܝ، ܝܥܢܝ ܦܝܫܝ ܠܢ ܚܡܫܐ ܡܢܝܢ̈ܐ، ܒܚܡܫܐ ܡܢܝܢ̈ܐ. ܨܝܦܪ، ܚܕ، ܬܪܝ، ܬܠܬܐ، ܐܪܒܥܐ، ܐܢܝ ܝܡܨܚ ܐܡܪܚ ܠܗ ܐܝܕܐ ܕܟܦܐ، ܠܐ ܡܨܚ ܫܩܠܚ ܡܢܝܗܝ، ܠܐ ܝܠܗ ܚܝܠܢܬܐ، ܝܠܗ ܙܒܘܢ. ܘܐܝܬܠܢ ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، ܐܝܕܐ ܕܝܡܝܢܐ ܝܠܗ ܚܝܠܢܬܐ، ܝܡܨܚ ܫܩܠܚ ܚܕ ܡܢܗ ܓܘ ܡܩܪܒܬܐ ܕܡܢܝܢ̈ܐ، ܐܢ ܡܢܝܢ̈ܐ ܕܒܥܝܚ ܥܒܕܚ ܠܗ ܩܘܪܒܐ. ܝܐܙܚ ܠܛܘܦܣܐ ܩܕܡܝܐ، ܐܝܬܠܢ ܟܡܡ 1802 ܝܬܪ 2182 ܝܬܪ 1999. ܐܢܝ ܬܠܬܐ ܡܢܝܢ̈ܐ ܗܘܠܗ ܒܐܡܪܐ ܩܐܠܢ ܟܡܡ. ܐܚܢܝ ܠܐ ܝܕܥܚ ܥܒܕܚ ܠܗ ܟܘܢܫܐ، ܚܕ ܪܫܐ ܥܒܕܚ ܠܗ ܟܘܢܫܐ. ܫܒܘܩ ܐܡܪܚ ܒܥܝܚ ܥܒܕܚ ܠܗ ܪܢܝܐܝܬ، ܝܥܢܝ ܥܒܕܚ ܠܗ ܒܘܫ ܣܢܝܐ ܩܐ ܥܒܕܬܐ ܕܟܘܢܫܐ، ܒܥܒܕܚ ܠܗ ܟܘܡܡܐ، ܒܥܒܕܚ ܠܗ ܟܘܡܡܐ ܒܐܘܪܚܐ ܕܡܩܪܒܬܐ ܕܡܢܝܢ̈ܐ. ܠܐܟܐ ܐܝ ܒܝܬܘܬܐ ܒܘܫ ܓܘܪܬܐ ܓܘ ܬܠܬܢܝ ܡܢܝܢ̈ܐ ܝܠܗ ܐܠܦܝ̈ܐ، ܒܝܬܐ ܕܐܠܦܝ̈ܐ. ܠܐܟܐ 1000 ܐܝܬܠܢ ܚܕ، ܩܡ ܟܬܒܢ ܚܕ، ܩܡ ܥܒܕܢ ܩܘܪܒܐ. ܡܘ ܐܝܬ ܩܡ ܡܢ ܕܝܗ؟ ܬܡܢܝܐ. ܠܐܟܐ ܬܡܢܝܐ ܝܠܗ ܡܢ ܡܢܝܢ̈ܐ ܚܝܠܢܐ ܕܝܡܨܢ ܫܩܠܢ ܚܕ ܡܢ ܕܝܗ. ܐܢ ܫܩܠ ܠܝ ܚܕ ܡܢ ܕܝܗ ܠܙܡ ܡܙܝܕܢ ܠܗ ܐܘ ܚܕ ܪܫ ܒܝܬܐ ܕ1000 زائد ܚܕ، ܦܝܫܐ ܬܪܝ، ܘܐܢ ܐܚܪܢܐ ܦܝܫܝ ܨܝܦܪ، ܝܬܪ، ܗܪ ܗܕܟ. ܐܝܐ ܬܪܝ، ܩܡ ܡܢ ܕܝܗ ܝܠܗ ܚܕ، ܚܕ ܠܐ ܡܨܢ ܫܩܠܢ ܡܢ ܕܝܗ، ܦܝܫܐ ܨܝܦܪ ܘܬܪܝ ܦܝܫܐ ܗܪ ܡܚܓܢܐ، ܝܬܪ، ܒܝܬܐ ܕ1000 ܠܐܟܐ ܝܠܗ ܚܕ، ܩܡ ܡܢ ܕܝܗ ܝܠܗ ܬܫܥܐ، ܬܫܥܐ ܝܡܨܢ ܫܩܠܢ ܚܕ ܡܢ ܕܝܗ، ܝܗܒܐ ܩܐ ܚܕ ܦܝܫܐ ܬܪܝ، ܦܝܫܝ ܠܝ 2000، ܝܬܪ 2000، ܝܬܪ 2000، ܘܫܘܐ 6000. ܐܝܐ ܥܒܕ ܠܢ ܟܘܡܡܐ ܘܩܡ ܝܗܒܚ ܠܗ ܦܘܢܝܐ. طبعا ܐܢ ܐܢܝ ܬܠܬܐ ܥܒܕܚ ܠܗ ܝܬܪ، أكيد ܠܐ ܦܠܛܐ ܠܢ 6000 ܦܘܢܝܐ ܚܬܝܬܐ. ܒܣ ܒܬܪ ܥܒܝܕܐ ܠܢ ܩܘܪܒܐ ܦܠܛ ܠܗ ܛܠܢ 6000، ܘܝܡܨܚ ܝܡܪܚ ܬܠܬܐ ܒܝܬ 2000 ܫܘܐ 6000. ܣܒܒ ܐܝܢܐ ܬܠܬܢܝ، ܗܪ ܗܘ ܡܢܝܢܐ ܬܠܬܐ، ܒܝܡܪܚ ܬܠܬܐ ܒܝܬ ܬܪܝ، ܐܫܬܐ، ܐܠܦ̈ܐ. ܝܐܙܚ ܠܚܕ ܛܘܦܣܐ ܐܚܪܢܐ ܝܠܘܦܢ ܚܒܝܒ̈ܐ. ܛܘܦܣܐ ܬܪܝ، ܐܝܬܠܢ ܟܡܡ 31,928. ܒܨܪ 20,915. 31,928 ܒܨܪ 20,915. ܠܐܟܐ ܛܠܒܐ ܝܠܗ ܡܢܢ ܓܘ ܕܐܘܐ ܛܘܦܣܐ، ܒܚܙܝܬܘܢ ܓܘ ܒܬܐ ܕܐܪܒܥܐ، ܘܝܠܗ ܒܐܡܪܐ ܩܪܒܢ ܩܘܪܒܐܝܬ 10,000. ܩܘܪܒܐܝܬ 10,000. ܐܚܢܝ 10,000 ܠܐܟܐ ܝܠܗ ܬܠܬܐ، ܝܥܢܝ لازم ܥܒܕܚ ܠܗ ܩܘܪܒܐ ܠܐܘܐ ܒܝܬܘܬܐ. ܩܡ ܟܬܒܚ ܠܗ ܬܠܬܐ، ܐܝܬ ܩܡ ܡܢܗ ܕܝܗ ܚܕ، ܚܕ ܠܐ ܡܨܚ ܫܩܠܚ ܡܢܗ، ܗܪ ܦܝܫܐ ܬܠܬܐ ܒܓܢܗ، ܘܐܢ ܐܚܪ̈ܢܐ ܨܝܦܪ̈ܐ. ܒܨܪ ܒܝܬܐ ܕ10,000 ܝܠܗ ܬܪܝ، ܩܡ ܡܢܗ ܕܝܗ ܝܠܗ ܨܝܦܪ، ܠܐ ܡܨܚ ܫܩܠܚ ܡܢܗ ܕܝܗ، ܗܪ ܦܝܫܐ ܬܪܝ، ܘܐܢ ܐܚܪ̈ܢܐ ܨܝܦܪ̈ܐ. ܦܠܛܐ ܝܠܗ 10,000. ܦܠܛܐ ܝܠܗ 10,000. ܗܪ ܐܘ ܛܘܦܣܐ، ܝܠܘܦܢ ܚܒܝܒ̈ܐ، ܗܪ ܐܘ ܛܘܦܣܐ ܛܠܒܐ ܝܠܗ ܡܢܢ ܝܥܒܕܚ ܠܗ ܩܘܪܒܐ ܠ1000. ܩܘܪܒܐ 1000. 31,928 ܒܨܪ 20,915. ܗܪ ܐܘ ܛܘܦܣܐ ܛܠܒܐ ܝܠܗ ܡܢܢ ܝܥܒܕܚ ܠܗ ܩܘܪܒܐ ܠ1000. ܩܘܪܒܐ ܠ1000. طبعا ܩܘܪܒܐ ܠ1000، ܠܐܟܐ ܐܝܬܠܢ ܬܠܬܐ ܒܨܠܝܡܚ ܓܢܗ ܕܝܗ. ܩܡ ܟܬܒܚ ܠܐܟܐ ܚܙܚ ܡܘ ܐܝܬ ܡܢܗ ܕܝܗ، ܝܠܗ ܬܫܥܐ. ܒܝܬܐ ܕܩܡ ܡܢܗ ܬܫܥܐ ܒܝ ܡܨܚ ܫܩܠܚ ܚܕ ܡܢܗ، ܚܕ ܦܝܫܐ ܬܪܝ ܒܨܪ. ܘܠܐܟܐ ܐܝܬܠܢ ܒܝܬܐ ܕ10,000 ܝܠܗ ܬܪܝ، ܟܬܒܚ ܠܗ. ܘܒܝܬܐ ܕ1000 ܕܝܠܗ ܛܠܝܒܐ ܡܢܢ ܡܩܪܒܬܐ ܕܡܢܝܢ̈ܐ، ܝܠܗ ܨܝܦܪ، ܩܡ ܡܢܗ ܕܝܗ ܝܠܗ ܬܫܥܐ، ܒܝܗܒܐ ܩܐ ܨܝܦܪ ܦܐܫ ܚܕ، ܝܥܢܝ ܦܝܫܐ ܠܢ 21,000، ܘܐܢ ܐܚܪ̈ܢܐ ܨܝܦܪ̈ܐ. ܬܪܝ ܒܨܪ ܚܕ، ܚܕ، ܘܬܠܬܐ ܒܨܪ ܬܪܝ، ܚܕ. ܓܘ ܦܠܛܐ ܬܪܝܢܝ، ܡܩܪܒܬܐ ܕܐܢܝ ܡܢܝܢ̈ܐ، ܬܪܝܢܝ ܛܘܦܣܐ ܕܥܒܝܕܝ ܠܢ، ܦܠܛܐ ܝܠܗ 10,000، ܘܠܐܟܐ ܦܠܛܐ ܝܠܗ 11,000. ܝܥܢܝ ܐܢܝ ܬܪܝ ܦܘܢܝ̈ܐ ܝܢܐ ܦܘܢܝ̈ܐ ܡܬܗܘܢܢ̈ܐ، ܝܥܢܝ ܝܢܐ ܦܘܢܝ̈ܐ ܩܘܪܒܐ ܠܦܘܢܝܐ ܬܪܝܨܐ. ܐܕܝܐ ܝܠܘܦܢ ܚܒܝܒ̈ܐ، ܦܬܘܚܘܢ ܦܬܐ ܕ5. ܐܝܬܠܢ ܓܘ ܚܫܚܬܐ ܚܕܬܐ ܕܐܘܐ ܡܠܘܐܐ ܟܘܡܡܐ ܒܡܙܝܕܬܐ ܘܟܘܡܡܐ ܡܒܨܪܬܐ. ܝܥܢܝ ܕܐܟܝ ܟܘܡܡܐ ܒܡܙܝܕܬܐ ܘܟܘܡܡܐ ܡܒܨܪܬܐ. ܟܠ ܚܕ ܡܢܗ ܒܝܗܒܠܘܟܘܢ ܚܕ ܛܘܦܣܐ. ܐܝܬܠܢ 366 ܝܬܝܪ 198. ܠܐܟܐ ܐܢ ܐܬܢ ܒܥܝܢ ܦܘܢܝܐ ܚܬܝܬܐ، ܝܥܢܝ ܐܘ ܦܘܢܝܐ ܕܪܝܣܬ، ܐܘ ܦܘܢܝܐ ܬܪܝܨܐ ܕܐܗܐ ܫܘܐܠܐ، ܐܫܬܐ ܝܬܝܪ ܬܡܢܝܐ 14، ܐܪܒܥܐ ܒܐܝܕܐ ܚܕ، ܐܫܬܐ ܘܬܫܥܐ 15 ܘܚܕ 16، ܐܫܬܐ ܒܐܝܕܐ ܚܕ، ܬܠܬܐ ܘܚܕ، ܐܪܒܥܐ ܘܚܕ، ܚܡܫܐ. 564، ܐܘܐ ܦܘܢܝܐ ܝܠܗ ܦܘܢܝܐ ܚܬܝܬܐ. ܝܥܢܝ ܐܘ ܦܘܢܝܐ ܕܪܝܣܬ. ܒܣ ܒܬܪ ܝܥܒܕܢ ܠܗ ܩܘܪܒܐ، ܒܬܪ ܝܥܒܕܢ ܠܗ ܡܩܪܒܬܐ، ܚܙܐ ܟܡܐ ܦܠܛ ܠܝ. ܐܢ ܐܝܐ ܝܥܒܕܢ ܠܗ ܩܘܪܒܐ، ܘܐܝܐ ܝܥܒܕܢ ܠܗ ܩܘܪܒܐ، ܦܠܛܐ ܠܝ 370. ܥܒܕܢ ܠܗ ܩܘܪܒܐ ܠ10 ܐܝܐ، ܥܒܕܢ ܠܗ ܩܘܪܒܐ ܠ10، ܦܝܫܐ ܝܠܗ 370. ܩܡܘܕܝ ܥܒܕܢ ܠܗ ܩܘܪܒܐ ܠ10؟ ܩܕ ܦܘܢܝܐ ܗܘܐ ܒܘܫ ܩܘܪܒܐ، ܩܪܒܢܬܐ ܗܘܝܐ ܒܘܫ ܩܘܪܒܐ ܦܘܢܝܐ ܕܝܗ. ܠܐ ܗܘܐ ܠܐ ܪܒܐ ܒܘܫ ܙܥܘܪܐ ܘܠܐ ܪܒܐ ܒܘܫ ܓܘܪܐ ܡܢ ܕܐܘܐ ܦܘܢܝܐ. ܘܐܝ ܐܚܪܬܐ ܦܝܫܐ 200. 0، 7، 570. ܐܟܐ ܒܬܪ ܡܩܪܒܬܐ ܦܠܛ ܠܗ 570، ܘܦܘܢܝܐ ܚܬܝܬܐ ܝܗܘܐ 564. ܠܐ ܝܠܗ ܪܒܐ ܓܘܪܬܐ ܘܠܐ ܝܠܗ ܪܒܐ ܒܘܫ ܙܘܕܢܬܐ. ܠܐܟܐ ܐܡܪܐ ܝܠܗ ܩܪܒܢܬܐ ܝܢ ܟܘܡܡܐ ܒܡܙܝܕܬܐ. ܟܘܡܡܐ ܒܡܙܝܕܬܐ. ܩܡܘܕܝ ܟܘܡܡܐ ܒܡܙܝܕܬܐ؟ ܣܒܒ ܓܘ ܕܐܘܐ ܦܘܢܝܐ ܒܬܪ ܥܒܝܕܐ ܠܢ ܟܘܡܡܐ ܒܘܫ ܙܝܕ ܠܗ ܦܘܢܝܐ. ܒܘܫ ܙܝܕ ܠܗ 570، ܐܟܐ 564. ܐܝ ܐܡܪܝ ܠܗ ܟܘܡܡܐ ܒܡܙܝܕܬܐ. ܝܬܚ ܟܘܡܡܐ ܒܡܒܨܪܬܐ. ܐܝܬܠܢ 144 ܒܝܬ 123. 144 ܒܝܬ 123. طبعا ܐܢ ܥܒܕܢ ܠܗ ܒܝܬ ܪܒܐ ܡܪܝܚܐ ܒܫܩܠܐ ܥܕܢܐ ܡܢܢ. ܦܘܢܝܐ ܝܠܗ 17712. ܐܘܐ ܦܘܢܝܐ ܝܠܗ ܚܬܝܬܐ. ܝܥܢܝ ܐܘ ܦܘܢܝܐ ܕܪܣ ܝܠܗ ܐܘܐ. ܒܣ ܒܬܪ ܥܒܕܢ ܠܗ ܩܘܪܒܐ، ܒܬܪ ܥܒܕܢ ܠܗ ܟܘܡܡܐ، ܝܥܢܝ ܐܢܐ ܡܩܕܪܢ ܠܗ ܡܢܝܢܐ. 144. 144، ܐܢ ܥܒܕܢ ܠܗ ܠ100، ܥܒܕܢ ܠܗ ܩܘܪܒܐ ܠ100، 4 ܠܐ ܝܗܒܐ ܩܐ 1، ܦܝܫܐ 1، ܘܐܢ ܐܚܪܢܐ ܨܝܦܪ̈ܐ، ܠܐܟܐ 2 ܠܐ ܝܗܒܐ ܩܐ 1، ܗܪ ܦܝܫܐ 100. 100 ܒܝܬ 100 ܝܠܗ 10000. ܠܐܟܐ ܓܘ ܟܘܡܡܐ ܦܠܛ ܠܗ 10000، ܘܦܘܢܝܐ ܝܗܘܐ 17712، ܝܥܢܝ ܠܐܟܐ ܝܠܗ ܟܘܡܡܐ ܡܒܨܪܬܐ. ܟܘܡܡܐ ܡܒܨܪܬܐ. ܐܘܐ ܝܠܗ ܟܘܡܡܐ ܒܡܙܝܕܬܐ ܘܟܘܡܡܐ ܒܡܒܨܪܬܐ ܣܒܒ ܦܘܢܝܐ ܒܨܪܗ. ܝܠܘܦܢ ܚܒܝܒ̈ܐ، ܝܐ ܡܨܝܬܘܢ ܦܬܚܝܬܘܢ ܦܬܐ ܕ6، ܕܘܪܫܐ ܡܨܘܒܐ، ܡܚܕܕܐ، ܫܪܚ ܠܗ ܕܘܪܫܐ ܡܨܘܒܐ. ܟܡܡ ܠܟܘܢܫܐ ܐܘ ܠܦܘܪܫܢܐ. ܟܡܡ ܠܟܘܢܫܐ ܐܘ ܠܦܘܪܫܢܐ. ܠܐܟܐ ܛܠܒܐ ܝܠܗ ܡܢܢ ܕܟܡܡܚ ܠܟܘܢܫܐ ܐܘ ܠܦܘܪܫܢܐ. ܐܝܬܠܢ ܫܘܐܠ 3. ܡܐܟ ܕܐܡܝܪܝ ܩܐܠܘܟܘܢ ܝܠܘܦܢ ܚܒܝܒ̈ܐ، ܦܬܘܚܘܢ ܟܬܒܘܟܘܢ ܠܦܬܐ ܕ6، ܐܢܝ ܕܘܪ̈ܫܐ ܒܚܙܝܬܘܢ ܠܗ ܓܘ ܦܬܐ ܕ6. ܫܘܐܠ 3، 723 ܝܬܪ 819. طبعا ܠܐܟܐ ܫܘܐܠܐ، ܫܘܐܠܐ ܛܠܒܐ ܝܠܗ ܡܢܢ ܕܟܡܡܚ ܠܗ ܐܢܝ ܡܢܝܢ̈ܐ. ܘܝܠܗ ܒܐܡܪܐ ܟܡܡ ܠܗ ܐܢܝ ܡܢܝܢ̈ܐ. ܝܥܢܝ ܠܐ ܝܠܗ ܛܠܒܬܐ ܡܢܝܗܝ ܩܕܡܝܐ ܫܪܚ ܠܗ ܠܐܟܐ ܘܚܪܬܐ. ܥܒܕܚ ܠܗ ܟܘܡܡܐ، ܥܒܕܚ ܠܗ ܟܘܡܡܐ ܡܢܝܢ̈ܐ ܘܚܪܬܐ ܒܫܪܚ ܠܗ. طبعا ܟܘܡܡܐ ܕܝܢ ܦܐܫ ܡܩܪܒܚ ܠܗ ܠܐܝ ܒܝܬܘܬܐ ܒܘܫ ܓܘܪܬܐ ܕܝܠܗ ܓܘ ܕܐܘܐ ܡܢܝܢܐ. ܠܐܟܐ ܐܝܬܠܢ ܫܒܥܐ ܒܝܬܐ، ܐܡܝ̈ܐ، 700، ܩܡ ܡܢܗ ܕܝܗ ܝܠܗ ܬܪܝ، ܡܐܟ ܕܐܡܝܪܝ ܩܐܠܘܟܘܢ ܬܪܝ، ܠܐ ܡܨܚ ܫܩܠܚ ܡܢܗ ܕܝܗ، ܝܗܒܚ ܩܐ ܫܒܥܐ، ܫܒܥܐ ܗܪ ܦܝܫܐ ܡܐܟ ܓܢܗ ܕܝܗ. ܝܬܝܪ، ܠܐܟܐ ܒܝܬܐ ܕ100 ܝܠܗ ܬܡܢܝܐ، ܩܡ ܡܢܗ ܕܝܗ ܐܝܬܠܢ ܚܕ، ܚܕ، ܠܐ ܡܨܚ ܫܩܠܚ ܡܢܗ ܕܝܗ، ܝܗܒܚ ܩܐ ܬܡܢܝܐ، ܗܪ ܦܝܫܐ ܬܡܢܝܐ. ܘܝܬܚ ܠܐܟܐ ܒܬܪ ܥܒܝܕܝ ܠܢ ܟܘܡܡܐ، ܫܪܚ ܠܗ ܫܘܐܠܐ، ܨܝܦܪ، ܝܬܝܪ، ܨܝܦܪ، ܘܫܒܥܐ، ܝܬܝܪ، ܬܡܢܝܐ، 15. ܦܠܛ ܠܗ ܛܠܢ 1500. ܝܐܙܚ ܠܛܘܦܣܐ ܕܒܬܪ ܡܢܗ ܕܝܗ. 2940. 3140. ܐܢܝ ܟܠܗ ܡܢܝܢ̈ܐ ܥܒܝܕܐ ܝܬܝܪ، 200، 2834. ܛܘܦܣܐ ܩܕܡܝܐ ܐܝܬ ܗܘܐ ܠܢ ܬܪܝ ܡܢܝܢ̈ܐ ܥܒܝܕܐ ܝܬܝܪ. ܠܐܟܐ ܛܘܦܣܐ ܬܪܝ، ܫܘܐܠܐ ܕܐܪܒܥܐ، ܗܠܐ ܝܠܗ ܩܐܠܢ ܬܠܬܐ ܡܢܝܢ̈ܐ. ܘܝܠܗ ܒܝܬܘܬܐ ܒܘܫ ܓܘܪܬܐ، ܝܠܗ ܒܝܬܘܬܐ ܕܐܠܦܝ̈ܐ. ܗܪ ܐܝ ܐܘܪܚܐ ܡܦܠܚܚ ܝܠܘܦܢ ܚܒܝܒ̈ܐ، ܡܦܠܚܚ ܐܘܪܚܐ ܕܡܩܪܒܬܐ ܕܡܢܝܢ̈ܐ. ܡܩܪܒܬܐ ܕܡܢܝܢ̈ܐ، ܝܐܙܚ ܠܗܘ ܒܝܬܘܬܐ ܒܘܫ ܪܒܬܐ، ܒܝܬܘܬܐ ܒܘܫ ܪܒܬܐ ܝܠܗ ܒܝܬܐ ܕܐܠܦܝ̈ܐ، ܒܝܬܐ ܕܐܠܦܝ̈ܐ. ܠܐܟܐ ܒܝܬܐ ܕܐܠܦܐ ܝܠܗ ܬܪܝ. ܐܢܐ ܩܕܡ ܟܬܒܢ ܬܪܝ، ܚܙܚ ܗܘ ܡܢܝܢܐ ܕܩܕܡ ܡܢܗ ܕܝܗ ܟܡܐ ܝܠܗ. ܗܘ ܡܢܝܢܐ ܕܩܕܡ ܡܢܗ ܕܝܗ ܝܠܗ ܬܫܥܐ. ܡܐܟ ܕܐܡܝܪܝ ܩܐܠܘܟܘܢ ܬܫܥܐ ܝܠܗ ܡܢ ܡܢܝܢ̈ܐ ܕܝܡܨܚ ܫܩܠܚ ܚܕ ܡܢܝܗܝ، ܐܝܓܗ ܕܫܩܠܚ ܚܕ ܡܢܝܗܝ، ܡܙܝܕܚ ܠܗ ܪܫ ܬܪܝ. ܦܝܫܐ ܬܠܬܐ. ܘܐܢܝ ܒܬ̈ܐ ܐܚܪ̈ܢܐ، ܐܢܝ ܒܝܬܘܝܬ̈ܐ ܐܚܪ̈ܢܐ ܦܝܫܝ ܨܝܦܪ̈ܐ. ܐܝ ܚܪܬܐ ܐܝܬܠܢ 3140، ܒܝܬܐ ܕܬܠܬܐ، ܐܠܦܐ، ܝܠܗ ܚܕ ܩܕܡ ܡܢܗ ܕܝܗ، ܠܐ ܡܨܚ ܫܩܠܚ ܡܢܗ. ܘܐܝܬܠܢ ܒܝܬܐ ܕܐܠܦܐ ܠܐܟܐ ܝܠܗ ܬܪܝ، ܩܕܡ ܡܢܗ ܕܝܗ ܝܠܗ ܬܡܢܝܐ، ܬܡܢܝܐ ܝܡܨܚ ܫܩܠܚ ܚܕ، ܡܙܝܕܚ ܪܫ ܬܪܝ، ܗܪ ܦܝܫܐ ܦܐܝܐ ܬܠܬܐ، ܝܥܢܝ ܐܝܬܠܢ 3000، ܝܬܝܪ 3000، ܝܬܝܪ 3000، ܦܝܫܐ ܠܢ 9000. 9000. ܝܐܙܚ ܠܚܕ ܛܘܦܣܐ ܐܚܪܢܐ، ܝܠܘܦܢ ܚܒܝܒ̈ܐ. ܐܝܬܠܢ ܕܫܒܥܐ، ܝܠܘܦܢ ܚܒܝܒ̈ܐ، ܦܬܘܚܘܢ ܟܬܒܘܟܘܢ ܗܪ ܦܐܬܐ ܕܐܫܬܐ، ܫܘܐܠܐ ܕܫܒܥܐ. 667، 1733. ܠܐܟܐ ܐܝܬܠܢ ܒܘܨܪܐ، ܝܠܘܦܢ ܚܒܝܒ̈ܐ، ܠܐܟܐ ܐܝܬܠܢ ܒܘܨܪܐ، ܡܐܟ ܕܐܡܝܪܝ ܩܐܠܘܟܘܢ، ܩܢܘܢܐ ܕܟܘܡܡܐ ܗܪ ܗܘ ܝܠܗ ܓܘ ܒܘܨܪܐ، ܓܘ ܟܘܢܫܐ، ܝܢ ܦܠܚ، ܝܢ ܥܘܦܦܐ. ܒܝܬ، ܠܐܟܐ ܐܝܬܠܢ ܒܘܨܪܐ، ܝܐܙܚ ܠܒܝܬܐ ܕܐܡܝ̈ܐ، ܝܠܗ 6، ܩܡ 6 ܐܝܬܠܢ 7، ܦܚܠܬܐ، ܩܡ 6 ܐܝܬܠܢ ܗܪ 6، ܝܐ ܡܨܚ ܫܩܠܚ ܚܕ ܡܢܗ ܕܝܗ، ܡܬܚ ܠܗ ܪܫ 6 ܦܝܫܐ 7، ܐܢ ܐܚܪ̈ܢܐ ܦܝܫܝ ܣܝܦܪ̈ܐ. ܘܠܐܟܐ ܐܝܬܠܢ 1، ܩܡ ܡܢܗ ܕܝܗ ܝܠܗ 3، ܠܐ ܡܨܚ ܫܩܠܚ ܡܢܗ ܕܝܗ، ܦܝܫܐ ܗܪ 1، 0، 0، ܘ7 ܒܨܪ 1، 6. ܝܐ ܡܨܘܬܘܢ ܚܙܚ ܛܘܦܣܐ ܐܚܪܢܐ ܕ8. 8، ܐܝܬܠܢ 800، 8855 ܒܨܪ 2268. ܠܐܟܐ ܐܝܬܠܢ ܡܢܝܢܐ ܒܘܫ ܓܘܪܐ. ܗܪ ܡܦܠܚܚ ܩܢܘܢܐ ܕܡܩܪܒܬܐ ܕܡܢܝܢܐ ܝܠܘܦܢ ܚܒܝܒ̈ܐ. ܠܐܟܐ ܐܝܬܠܢ ܒܝܬܐ ܕܐܠܦܐ ܝܠܗ 8، ܝܐ ܡܨܚ ܡܢ 8 ܫܩܠܚ ܝܗܒܚ ܩܐ 8، ܦܝܫܐ 9، ܐܢ ܐܚܪ̈ܢܐ ܦܝܫܝ ܣܝܦܪ̈ܐ. ܘܠܐܟܐ ܐܝܬܠܢ 2، ܩܡ ܡܢܗ ܕܝܗ ܝܠܗ 2، ܠܐ ܡܨܚ ܫܩܠܚ ܡܢܗ ܕܝܗ، ܦܝܫܐ 2. ܘ9000 ܒܨܪ 2000 ܦܝܫܐ ܠܢ 7000. ܐܕܝܐ ܝܐܙܚ ܠܚܕ ܛܘܦܣܐ ܐܚܪܢܐ ܕ9. 34855 ܒܨܪ 11268. ܟܡܐ ܕܡܨܝܬܘܢ ܝܠܘܦܢ ܚܒܝܒ̈ܐ، ܐܝܓܗ ܕܟܬܒܝܬܘܢ ܡܢܝܢ̈ܐ، ܘخاصة ܐܝܓܗ ܕܗܘܝ ܗܕܟܐ ܡܢܝܢ̈ܐ ܓܘܪ̈ܐ، ܟܠ ܒܝܬܘܬܐ ܡܬܒܝܬܘܢ ܠܗ ܓܘ ܒܝܬܘܬܐ ܕܓܢܗ ܕܝܗ. ܐܝܓܗ ܕܟܬܒܝܬܘܢ ܡܢܝܢܐ ܬܚܬܝܐ، ܟܠ ܒܝܬܘܬܐ ܟܬܒܝܬܘܢ ܠܗ ܓܘ ܒܝܬܘܬܐ ܕܓܢܗ ܕܝܗ. ܕܝܗ ܒܐܬܚ ܥܒܕܚ ܠܗ ܩܘܪܒܐ ܐܝܐ. ܠܐܟܐ ܐܢ ܚܙܚ ܝܠܘܦܢ ܚܒܝܒ̈ܐ، ܓܘ ܕܐܘܐ ܛܘܦܣܐ، ܝܐ ܡܨܚ ܠܐ ܥܒܕܚ ܠܗ ܩܘܪܒܐ ܠܗܘ ܒܝܬܘܬܐ ܕܒܘܫ ܓܘܪܐ. ܝܥܢܝ ܠܐܟܐ ܗܘ ܒܝܬܘܬܐ ܒܘܫ ܓܘܪܬܐ ܝܠܗ 30000، ܘܠܐܟܐ ܝܠܗ 10000. ܐܚܢܝ ܝܐ ܡܨܚ ܥܒܕܚ ܠܗ ܠܒܝܬܐ ܕܐܠܦܐ. ܠܒܝܬܐ ܕܐܠܦܐ. ܝܥܢܝ ܐܝܐ ܗܪ ܦܝܫܐ ܡܚ ܓܢܗ ܕܝܗ 3، ܘܒܝܬܐ ܕܐܠܦܐ ܝܠܗ 4. ܩܡ ܟܬܒܚ ܠܗ 4، ܚܙܚ ܡܘ ܐܝܬ ܩܡ ܡܢܗ ܕܝܗ، ܦܝܫܐ 35، ܐܢ ܐܚܪ̈ܢܐ ܣܝܦܪ̈ܐ، ܒܨܪ، ܠܐܟܐ 1، ܩܡ ܟܬܒܚ ܠܗ ܒܝܬܐ ܕܐܠܦܐ، ܚܙܚ ܡܘ ܐܝܬ ܩܡ ܡܢܗ ܕܝܗ، ܝܠܗ 2، ܠܐ ܡܨܐ ܝܗܒܐ، ܗܪ ܦܝܫܐ 1، ܘܐܢ ܐܚܪ̈ܢܐ ܦܝܫܝ ܣܝܦܪ̈ܐ، 0، 0، 0، 4، 2. ܠܐܟܐ ܦܠܛܐ ܠܢ 24000. 24000. ܒܠܟܐ ܚܕ ܐܡܪ ܩܡܘܕܝ ܠܐ ܚܘܕ ܠܗ ܠܗܘ ܒܝܬܘܬܐ ܐܚܪܝܬܐ. ܐܢ ܥܒܝܕܐ ܠܢ ܒܠܟܐ ܦܘܢܝܐ ܦܠܛ ܪܒܐ ܓܘܪܐ. ܪܒܐ ܓܘܪܐ ܝܥܢܝ ܪܒܐ ܡܬܗܘܢܢܐ، ܠܐ ܡܬܗܘܢܢܐ ܡܢ ܦܘܢܝܐ ܚܬܝܬܐ. ܝܥܢܝ ܪܒܐ ܪܩܐ ܒܗܘܐ ܡܢܗ ܕܝܗ. ܡܢ ܗܕܟ ܥܒܕܚ ܠܗ ܠܒܝܬܐ ܐܝ ܚܕܟܐ ܒܘܫ ܙܥܘܪܬܐ. ܕܝܗ ܐܢ ܗܘܝܬ ܠܢ ܥܘܦܦܐ ܘܦܠܝܓܘܬܐ. ܐܢ ܗܘܝܬ ܠܢ ܥܘܦܦܐ ܘܦܠܝܓܘܬܐ. ܕܝܗ ܒܘܨܪܐ ܘܟܘܢܫܐ ܩܡ ܥܒܕܚ ܠܗ، ܒܐܙܠܚ ܠܥܘܦܦܐ ܘܦܠܝܓܘܬܐ. ܟܡܡ ܥܘܦܦܐ ܐܘ ܦܠܝܓܘܬܐ. ܝܥܢܝ ܐܢ ܗܘܬܠܢ ܒܝܬ ܘܐܢ ܗܘܬܠܢ ܦܠܚ. ܦܐܬܐ ܕ6، ܫܘܐܠܐ ܕ11، 36 ܒܝܬ 9. ܠܐܟܐ ܝܠܘܦܢ ܚܒܝܒ̈ܐ ܡܨܚ ܥܒܕܚ ܠܗ ܩܘܪܒܐ، ܐܝܐ ܒܥܒܕܚ ܠܗ ܠ40، ܐܝܐ ܒܥܒܕܚ ܠܗ ܠ40، ܘܐܝܐ ܝܡܨܚ ܫܒܩܚ ܠܗ ܗܪ ܡܚܓܢܐ ܕܝܗ 9، ܦܝܫܐ 40 ܒܝܬ 9، 0 ܨܠܐ، 4 ܒܝܬ 9، 36. ܩܡܘܕܝ ܝܘܚ ܥܒܕ ܠܗ ܠ40؟ ܩܕ ܐܝܓܗ ܕܥܒܕܢ ܒܝܬ، ܥܒܕܢ ܥܘܦܦܐ ܬܘܝܐ ܒܣܢܝܐ، ܪܢܝܐܝܬ ܗܘܝܐ ܒܣܢܝܐ ܩܐ ܝܠܘܦܐ. ܠܐ ܝܠܗ ܛܠܒܐ ܡܢܢ ܬܘܝܐ ܦܘܢܝܐ ܚܬܝܬܐ، ܠܐ ܐܢܫܐ ܕܐܡܪܢ ܠܢ ܟܡܡ، ܝܥܢܝ ܐܬܝ ܡܩܕܪ ܡܢܝܢܐ. ܠܐܟܐ ܐܝܬܠܢ ܕ11، 12، 59 ܒܝܬ 33. ܐܦ ܠܐܟܐ ܒܝܡܨܢ ܥܒܕܢ 59 ܦܝܫܐ 60 ܘܐܝܐ ܦܝܫܐ 30. ܐܢ ܥܒܕܢ ܒܝܬ، ܬܪܝ ܨܝܦܪ̈ܐ ܨܠܝ، ܬܡܢܝܐ، ܐܫܬܐ ܒܬܠܬܐ، 18800. ܝܬܢ ܐܢ ܗܘܬܠܢ ܦܠܚ، ܐܢ ܗܘܬܠܢ ܦܠܚ، ܡܚܕܝ ܠܗ 321 ܦܠܚ 4. 321 ܦܠܚ 4. ܠܐܟܐ ܗܘܠܗ ܒܐܡܪܐ ܟܡܡ. ܐܝܓܗ ܕܝܠܗ ܒܐܡܪܐ ܟܡܡ، ܝܡܨܬ ܐܬܝ ܡܦܠܚܬ ܚܕܟܡܐ ܡܢܝܢ̈ܐ، ܒܣ ܬܗܘܝ ܡܬܗܘܢܢ̈ܐ، ܝܥܢܝ ܬܗܘܝ معقول، ܩܕ ܥܒܕܬ ܐܘܐ ܟܘܡܡܐ. ܠܐܟܐ ܡܐܟ ܕܝܕܥܢ، ܒܝܡܨܚ ܐܡܪܚ 32 ܦܠܚ 4 ܝܠܗ 8. ܒܣ ܚܕ ܦܝܫܐ. ܐܢܐ لازم ܥܒܕܢ ܡܢܝܢܐ ܟܘܡܡܐ ܩܕ ܬܘܝܐ ܒܣܢܝܐ ܩܐܠܝ، ܩܕ ܬܘܝܐ ܒܣܢܝܐ. ܡܘ ܒܥܒܕܢ؟ ܒܐܡܪܢ ܐܘܐ ܡܢܝܢܐ، ܐܢ ܥܒܕܢ ܟܘܡܡܐ ܒܥܒܕܢ 320 ܦܠܚ 4. ܘ32 ܦܠܚ 4 ܝܠܗ 8 ܘܨܝܦܪ ܒܨܠܐ، ܝܥܢܝ ܒܝܡܨܢ ܒܐܡܪܢ 320 ܦܠܚ 4 ܫܘܐ 80. ܘܗܠ ܐܟܐ ܝܠܘܦܢ ܚܒܝܒ̈ܐ ܒܐܬܝܐ ܝܘܚ ܠܚܘܬܡܐ ܕܕܪܫܐ، ܘܒܚܝܠܐ ܕܐܠܗܐ ܫܩܠ ܠܘܟܘܢ ܚܕ فائدة ܡܢ ܕܐܘܐ ܕܘܪܫܐ ܐܘ ܩܕܡܝܐ، ܡܢ ܦܣܘܩܐ ܩܕܡܝܐ ܕܟܬܒܐ ܕܡܢܝܘܬܐ، ܘܒܚܝܠܐ ܕܐܠܗܐ ܬܦܩܚ ܒܚܕܕܐ ܓܘ ܚܕ ܕܪܫܐ ܐܚܪܢܐ. ܬܐ ܗܘܝܬܘܢ ܒܣܝܡ̈ܐ.